དེ་ན། ཆི་བཤད་གོ་ནི་རེད་ན། བུད་མེད་ཀྱི་གཏམ་ལ་ཆི་ན་ཆ་འཇོག་མེད་གི་ཟེར་གོ་ནོ་ནང་དོན་དེ་རེད། ཁྱེད་བ་གི་མི་རིགས་ནོ་གི་ལས། རྒྱལ་པོ་གིས་སྒྲུབ་མི་ཐུབ་ནོ་གི་བྱ་བ་འདི་ཆི་རེད་ན་ཁྱོད་སོང་བཙན་པོ་ཡེ་ནས་ཨུ་ཚུགས་ཡེ་ནས་ཆི་རེད་ན་སྒྲུབ་གི་འཇུག་གོ་གི་ཟེར། འདི་མོ་གི་ཨ་ཡེ་གི་ཆི་རེད་ན་རང་བཞིན་དེ་བསྟན་ནས། འདིའི་རྒྱན་གི་གཙོ་བོ་ཆི་རེད་ན་མི་འོས་པའི་དོན་གཞན་བཀོད་པའི་རྒྱན་རེད། དེ་མི་ཚད་གི་ཆི་རེད་ན་བསྡུས་བརྗོད་ཀྱི་རྒྱན་ཡང་ཆི་རེད་ན་ནང་འདྲེས་གི། རྐང་བ་དང་པོ་ར་ཆི་རེད་ན་གཉིས་པ་གཉིས་གིས་རྒྱལ་བོ་རཱ་མ་ན་ཆི་རེད་ན་རི་དྭགས་འཛིན་པའི་ནུས་པ་མེད་ཟེར་གོ་ནོ་གི་ཆི་རེད་ན་བརྗོད་བྱ་གི་དོན་དེ་བསྡུས་ཡོད་ཀ། དེ་ནོ་རྐྱེན་གིས་བསྡུས་བརྗོད་ཀྱི་རྒྱན་རེད། གསུམ་པ་ར་བཞི་བ་གཉིས་གིས་ཆི་རེད་ན་སི་ཏཱ་ཨུ་ཚུགས་ཆེ་ནོ་གི་ཆི་རེད་ན་བརྗོད་བྱ་གི་དཔེ་དེ་ཆི་རེད་ན། བརྗོད་བྱ་གི་དོན་དེ་དཔེ་གི་སྒོ་ནས་བསྟན་ཡོད་གི། དེས་ན་ཆི་རེད་ན་རྩོམ་པ་པོ་གིས་ཆི་རེད་ན་ཨུ་ཚུགས་ཆེ་བ་དེ་རབ་རྟོག་གི་ས་བོན་ཡིན་དེ་དང་། གནས་ཚུལ་དེ་རྣམ་པ་གཞན་ཞིག་ཏུ་སྒྲོ་བཏགས་པ་ཡིན་ནོ་གི་རྐྱེན་གིས་རབ་རྟོག་གི་རྒྱན་གྱི་ནང་ནས་ཆི་རེད་ན་སེམས་ལྡན་རབ་རྟོག་གི་རྒྱན། རྐང་བ་ལྔ་བ་ར་དྲུག་པ་གཉིས་ཀ་ཆི་རེད་ན་བྱ་བ་རང་བཞིན་བརྗོད་པའི་རྒྱན་རེད། དེ་དང་པོ་དེ་ཁོ་མོ་རེད། གཉིས་པ་ཡིན་ན་དོན་མེད་པར་མཛའ་བའི་གནད་ལ་ཕོག་པའི་བབ་ཅོལ་སྨྲས་པའི་ཚུལ་ལ་སྨད་པ་ཡོད་ལ། འདི་གི་ནང་ན་ཡང་དོན་ཚན་ཆུང་ཆུང་ཟིག་གི་གསུམ་ཡོད་གི། དང་པོ་ཡིན་ན་ཆི་རེད་ན་དོན་མེད་པའི་བབ་ཅོལ་སྨྲས་པའི་ཚུལ་བསྟན་པ། གཉིས་པ་ཡིན་ན་གཏམ་དེ་མཛའ་བའི་གནད་ལ་ཕོག་པའི་ཚུལ་བསྟན་པ། གསུམ་པ་དེ་ལ་དཔེ་བསྟན་པ་ཟེར་ནོ་དེ་རེད། དང་པོ། རོ་སྙེད་མ་ནི་ང་རོ་ཅན། འཆི་བདག་རི་དྭགས་གསང་མཐོན་པོས། དགྲ་བོའི་སྐྱོན་བཞིན་ནགས་ཚལ་དུ། ནམ་མཁའ་གང་བའི་སྒྲ་ཆེན་བྱས་ཟེར་གོ་ནོ་གན་རེད། འདིའི་གོ་དོན་ཆི་ཟིག་རེད་ཟེར་ན། རོ་སྙེད་མ་ཟེར་གོ་ནོ། འདི་མི་གི་མྱིང་ར། རོ་སྙེད་མ་ཟེར་གོ་ནོ་གི་ཆི་རེད་ན་བཙུན་མོ་འདི་ཅི་ལྟ་བུ་རེད་ཟེར་ན། རྩུབ་མོ་ཚིག་གི་ང་རོ་ཆེས་ཆེར་སྒྲོག་པ་ཅན་ཟིག་རེད། ང་རོ་ཅན་ཟིག། འདིའི་ང་རོ་འདི་ཆི་རེད་ཟེར་ན་རྩུབ་མོ་ཚིག་གི་ང་རོ་རེད། རྩུབ་མོ་ཚིག་གི་ང་རོ་ཆེས་ཆེར་སྒྲོག་པའི་བདག་ཉིད་ཅན་ཟིག་རེད། ཚིག་རྩུབ་མོ་སྨྲ་བ་ལ་མཁས་པའི་རོ་སྙེད་མ་ཟེར་གོ་ནོ་འདི་གི་ངང་ཚུལ་ཅི་ལྟ་བུ་རེད་ཟེར་ན། དགོང་མོ་གི་དུས་སུ། མཚན་མོའི་དུས་སུ། ཁྱི་ངན་པ་ཐམས་ཅད་ཀྱིས་ད་རྐུ་མ་ཡོང་གོ་ནོ་རིག་སོང་ཟིག་ག། རྐུ་མ་ཡོང་གོ་ནོ་རིག་སོང་ད་ཆི་རེད་ཟེར་ན་དགྲ་བོ་གི་འཇིགས་པ་དེ་འདི་གིས་ང་གསོད་རྒྱུ་རེད་པ་འདོད་ལས་ཆི་རེད་ཟེར་ན་ཁི་གེ་སྐྲག་གོ་གི། དེ་སྐྲག་ཁྱེར་སོང་ད་བྱུང་ནས་རང་གི་ཚང་དུ་ཕྱིན་ཚུལ་མངོན་སོང་ན་ར། དེ་ཆི་རེད་ཟེར་ན་སྐད་གསང་མཐོན་པོ་གི་སྒོ་ནས་ཆི་རེད་ཟེར་ན་སྒྲོག་ཟིག། ད་རང་གི་བ་གི་ད་གན་གི་རྐུ་མ་ཟིག་ཡོང་གོ་གི། གན་གིས་ད་ཐོག་མར་ང་གསོད་རྒྱུ་རེད་འདོད་ལས། ཡིད་ལ་ཆི་རེད་ཟེར་ན་འཇིགས་པ་དང་། སྐྲག་སྣང་དེ་ལྟ་བུ་ཟིག་སྐྱེས་དེ་དང་ད་ཁི་གེ་སྐད་བརྒྱབ་ནི་ར། ད་ཆི་རེད་ན་ཁྱི་ཟུག་ནི་ར། ཁྱི་ཟུག་གོ་ནོ་འདི་ཆི་རེད་ཟེར་ན་ཐོག་མར་རང་གི་ཆི་རེད་ཟེར་ན་གནོད་པ་ཟིག་ཨེ་ཡིད་ཨེ་གཏོང་ང་ཟེར་ནོ་འདི་མོ་གི་ཆི་རེད་ཟེར་ན་དོགས་སློང་འདི་སེམས་མ་དྲན་དེ་དང་ད་ཁི་གེ་ཟུག་ནི་རེད། ཟུག་ནི་རེད་དྲ་ར། ཕྱི་ཚུལ་ནས་བལྟས་ན་ཆི་རེད་ཟེར་ན་དེ་མ་ཡིན་པ་ལྟར་བྱས་ནས་དགྲ་བོ་གི་སྐྱོན་སྒྲོག་གི་གོ་གི། ད་དགྲ་བོ་ཐོན་ད་ཟེར་རང་གི་བདག་པོ་དེ་ཆི་རེད་ཟེར་ན་བརྡ་རྒྱག་གོ་གི། དེ་ལྟ་བུའི་སྒོ་ནས། དཔེ་དེ་བཞིན་དུ་ཆི་རེད་ཟེར་ན། དབེན་པའི་ནགས་ཚལ་གྱི་ཆི་རེད་ཟེར་ན་ནམ་མཁའ་དེ་ལ་ད་ཆོ་ངེས་ཀྱི་སྒྲ་ཆེན་པོ་ཞིག་ན་སྒྲོག་བཏང་ཟིག། ད་ཁྱོད་སོང་བ་གི་ཁྱོས་ང་དོ་དེ་མོ་བྱེད་ལ། ཁྱོད་རི་དྭགས་གན་འཛིན་རྒྱུ་གི་ནུས་པ་ར་མེད་ཀ་ཟེར། ཁྱོད་སྔོན་ཆད་ཆི་རེད་ཟེར་ན་རྒྱལ་བོ་རཱ་མ་ན་ཟིག་དང་ན་འཇིག་རྟེན་ན་འགྲན་ཟླ་དང་བྲལ་བ། ཁྱོད་སྒྱུ་རྩལ་64ཤེས་འོང་ནས་འདི་མོ་ཟིག་ཡིན་ཟིག་ཁྱོས་བ་གི་ཆི་ལབ་མང་རྒྱག་རྒྱག་ག་ཟེར། ད་སྐབས་ད་ཁྱོད་སོང་བ་གི་རི་དྭགས་གན་མོ་ཟིག་བཟུང་ཟེར་ན་ར་ཁྱོས་འཛིན་གི་འགྱོ་མི་ཐུབ་ཀ་ཟེར། ད་སོང་བ་གི་ངན་མཚང་དེ་མོ་འདྲུ་གོ་གི་ཟེར་གི་ནོ། བརྗོད་བྱ་གི་དོན་ངོ་མ་དེ་རེད། འདི་ནས་རྐང་བ་དང་པོ་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། གཉིས་པ་ར་ཆི་རེད་ཟེར་ན་གསུམ་པ་གི་བར་གི་བཞིན་ཟེར་གོ་ནོ་གི། བཞིན་སྒྲ་གི་བར་སྒྲ་འདི་ནས་ཆི་རེད་ཟེར་ན་དཔེ་རྒྱན་གི་ནང་ནས་ཆོས་དཔེ་རེད། བཞིན་སྒྲ་མཚུངས་པ་གསལ་བྱེད་ཀྱི་སྒྲ་རེད། དཔེ་ཅན་སི་ཏཱ་གི་སྐབས་འདི་ལ་ཆི་རེད་ཟེར་ན་རྒྱལ་བོའི་སྐྱོན་སྒྲོག་པ། དཔེ་ཁྱི་གི་སྐབས་སུ་ཆི་རེད་ཟེར་ན་རྐུན་པོ་གི་ཆི་རེད་ཟེར་ན་སྐྱོན་སྒྲོག་པ། འདི་གཉིས་ཀྱི་ཆི་རེད་ཟེར་ན་མཚུངས་ཆོས་ཆི་རེད་ཟེར་ན་ནམ་མཁའ་གང་བའི་སྒྲ་ཆེན་ཞེས་པ་དེ་རེད། དེ་ནོ་རྐྱེན་གིས་ཆི་རེད་ཟེར་ན་དཔེ་རྒྱན་གི་ནང་གི་ཆི་རེད་ཟེར་ན་ཆོས་དཔེ་འདི་གི་རྒྱན་གྱིས་སྤྲས་ཡོད་གི་རེད། དེ་དང་པོ་རེད། གཉིས་པ་ཆི་རེད་ཟེར་ན་གཏམ་དེ་མཛའ་བའི་གནད་ལ་ཕོག་པའི་ཚུལ་བསྟན་པ་ར། བཞིན་འཛིན་རྗེ་བོ་རཱ་མ་ནས། རི་དྭགས་བཟུང་བར་མ་ནུས་ཏེ། མཐེ་ལོང་སྦྱོར་བ་མེད་པ་འགས། ཚིག་འདིའི་ཤུགས་ཀྱིས་འབེན་དག་ཕུག་ཟེར་ཡོད་ཀ། དེ་ནས་སི་ཁྲོན་དཔར་མ་ངོ་ནས་མཐེ་ལོང་གི་མཐེ་བ་ཆི་རེད་ཟེར་ན་འ་མཐེབ་བརྒྱབ་བཞག་གི། སྔོན་འཇུག་ཨ་ཡིན་ནོ་གིས་འཆུག་སོང་ནི་རེད། སྔོན་འཇུག་མ་འབྲི་དགོས་ནི་རེད་གི་ན། འདིའི་གོ་དོན་ཆི་ཟིག་རེད་ཟེར་ན། མདའ་དང་གཞུ་ལག་ཏུ་འཛིན་པའི་ཟེར་གྱི་རེད། གཞུ་འཛིན་པའི། མདའ་གཞུ་ལག་ཏུ་བཟུང་ཡོད་པའི་རྒྱལ་བོ་རཱ་མ་ན་གི་དེ་ཟེར་གྱི་རེད། ལག་པའི་མཐེབ་སོར་གི། ལག་པའི་མཐེབ་མོ་གི་ཆི་རེད་ཟེར་ན་སོར་མོ་ཐམས་ཅད་གིས། གཞུ་མོའི་རྒྱུ་སྐུད་ལ་མདའ་མོ་གི་ལྟོང་དེ་སྦྱར་ཏེ་བཏང་ངས། གཞུ་མོ་གི་རྒྱུ་སྐུད་འདི་ལ་ཆི་རེད་ཟེར་ན་མདའ་མོ་གི་ལྟོང་སྦྱར་ཏེ་བཏང་ངས། སྤྲུལ་པའི་རི་དྭགས་དེ་ཆི་རེད་ཟེར་ན་འཛིན་གི་མ་སོང་ནི་གི་སྔོན་དུ་ལ་དེ་ཟེར་གྱི་རེད། མཐེབ་ལོང་སྦྱོར་བ་མེད་པའི། ད་གི་གི་མཐེབ་ལོང་འདི་ཆི་རེད་ཟེར་ན་སྦྱོར་བ་མེད་ནོ་གི། བུད་མེད་ཐམས་ཅད། བུད་མེད་སུ་རེད་ཟེར་ན་སི་ཏཱ་ར། བུད་མེད། དེ་ལ་རྒྱལ་བོ་ཆེན་པོ་གང་ཕོག་སོང་ཟིག་ཟེར་ན། རྒྱལ་བོ་གི་ཆི་རེད་ཟེར་ན་སྙིང་གི་འབེན་དེ་ཆི་རེད་ཟེར་ན་ཕོག་སོང་ཟིག། ཕོག་ཁྱེར་སོང་སྟེ་སྙིང་བཤུས་བཏང་ཟིག། གོ་དོན་ཆི་བཤད་གོ་ནི་རེད་ཟེར་ན། རྒྱལ་བོ་རཱ་མ་ན་ཆི་རེད་ཟེར་ན་མདའ་གཞུ་ལག་བཟུང་ཁྱེར་འོང་། མདའ་གི་རྩེ་མོ་དེ་རི་དྭགས་ལ་གཏད་ལས་ལྟོང་དེ་ཆི་རེད་ཟེར་ན་གཞུ་སྐུད་ལ་སྦྱར་རེ་རི་དྭགས་དེ་མ་བསད་གོང་ང་། སི་ཏཱ་སི་ཏཱ་ཟེར་གོ་ནོ་གི་འདི་གི་ཆི་རེད་ཟེར་ན། ཚིག་གི་མདའ་མོ་འདི་ཁ་གིས་ད་ཁིར་གི་སྙིང་ཆི་རེད་ཟེར་ན་བཤུས་བཏང་ཟིག། རི་དྭགས་ཧར་ར་མ་གསོད་གི་མ་སོང་གོང་ང་། སི་ཏཱ་གི་ཚིག་གི་མདའ་ཁ་གིས་ད་ཆི་རེད་ཟེར་ན་རྒྱལ་པོ་གི་སྙིང་ཆི་རེད་ཟེར་ན་བཅོམ་བཏང་ཟིག་ཟེར་གོ་ནོ་ནང་དོན་འདི་རེད། འདིའི་སྐབས་འདི་ཆི་རེད་ཟེར་ན་ཞལ་ཤུལ་བ་གིས་མདའ་གཞུ་འཛིན་པའི་དཔུང་གི་རྗེ་བོ་དེ་ཟེར་ཆི་རེད་ཟེར་ན། འདི་ཀ་གཞུ་འཛིན་ཟེར་གོ་ནོ་གི། སྐབས་འདི་ན་ཆི་རེད་ཟེར་ན་མདའ་གཞུ་འཛིན་པའི་དཔུང་གི་རྗེ་བོ་དེ་ཟེར་ན་མི་འགྲིག་གི། ཆི་མི་འགྲིག་གི་ཟེར་ན་ཁི་གིས་རྒྱལ་སྲིད་སྤངས་བཏང་ཟིག་ག། ཡན་ལག་བཞི་ལྡན་གི་དཔུང་ཚོགས་སྔོན་ཆད་ཡོད་ནི་རེད། ད་སྐབས་ཁིར་གིས་སི་ཏཱ་ཁྲིད་ལས་ད་ཆི་རེད་ཟེར་ན་དབེན་པའི་ནགས་ཁྲོད་ན་ཡོད་ནི་རེད། དེ་ནོ་རྐྱེན་གིས་མདའ་གཞུ་འཛིན་པའི་དཔུང་གི་རྗེ་བོ་དེ་ཟེར་ན་འདྲེན་མི་འཇུག་གི། འདི་ཆི་རེད་ཟེར་ན་གཞུ་འཛིན་པ་ཆི་རེད་ཟེར་ན་གཞུ་འཛིན་གོ་ནོ་ར་རྗེ་བོ་ཡིན་ནོ་གཉིས་ཀའི་ཆི་རེད་ཟེར་ན་ཁྱད་ཆོས་བསྟན་ཡོད་ཀ། འདིའི་སྐབས་འདི་ཆི་རེད་ཟེར་ན་གཞུ་འཛིན་པ་ཟེར་གོ་ནོ་རྔོན་པ་གི་བརྟུལ་ཞུགས་བླངས་པའི་དོན་རེད། རྗེ་བོ་ཟེར་གོ་ནོ་འདི་སྔོན་ཆད་ཁིར་གི་ཆི་རེད་ཟེར་ན། རྒྱ་གར་འཕགས་ཡུལ་གི་ཆི་རེད་ཟེར་ན་རྗེ་བོ་ར། དེ་ནོ་རྐྱེན་གིས་ད། ད་སྐབས་ཆི་རེད་ཟེར་ན་ཁིར་གི་སྔོན་ཆད་རྗེ་བོ་ཡིན་པ་ལ་ད་སྐབས་ལྷག་ཏུ་མདའ་གཞུ་འཛིན་པ་འདི་གཉིས་ཀའི་ཁྱད་ཆོས་བསྟན་ཡོད། དེས་ན་ཆི་རེད་ཟེར་ན་རྐང་བ་དང་པོ་འདི་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། རྐང་བ་གཉིས་པ་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། ཚིག་གི་མདའ་ཟེར་གོ་ནོ་དེ་ཆི་རེད་ཟེར་ན་གཟུགས་ཅན་གྱི་ནང་ནས་ཆི་རེད་ཟེར་ན་བསྡུས་པའི་གཟུགས་ཅན་གྱི་རྒྱན་རེད། ཚིག་མདའ་ཟེར་བར་གི་ཆི་རེད་ཟེར་ན་དྲུག་སྒྲ་བསྡུས་ཡང་དང་ཟིག་ག། བསྡུས་པའི་གཟུགས་ཅན་གྱི་རྒྱན་རེད། འབེན་དག་ཕུག་ཟེར་གོ་ནོ་གན་ན་ཆི་རེད་ཟེར་ན་དཔེ་ཅན་སྙིང་ར། ཁི་གི་དཔེ་ཅན་སྙིང་བསྡུས་བཏང་ཟིག། དེས་ན་ཆི་རེད་ཟེར་ན། འུ་ཆོས་སྔ་ན་བཤད་ཡོད་ནོ་སྦས་པའི་གཟུགས་ཅན་གྱི་རྒྱན་ཟེར་གོ་ནོ། འདི་མོ་གི་རྒྱན་ཆ་ཚིག་གི་སྤྲས་གི་ཟེར། གསུམ་པ་དེ་ལ་དཔེ་བསྟན་པ་ར། དེ་ལ་དཔེ་བསྟན་པ་གཉིས་པ་ནང་གི་གསུམ་པ་རེད། དེ་ལ་དཔེ་བསྟན་པ་གང་རེད་ཟེར་ན། ཡན་ལག་ཅུང་ཟད་ཉམས་གྱུར་ན། སྨན་དཔྱད་དཀའ་བ་མ་ཡིན་ཡང་། སྙིང་ལ་ཚེར་མ་ཟུག་ན་ནི། ཚེར་འཛིན་དག་གིས་འདོན་པར་དཀའ་ཟེར་གོ་ནོ་གན་རེད། འདིའི་ནང་དོན་ཆི་བཤད་གོ་ནི་རེད་ཟེར་ན། སི་ཏཱ་གི་ཚིག་རྩུབ་མོ་གི་མདའ་མོ་དེ་གིས་རྒྱལ་བོ་རཱ་མ་ན་གི་སྙིང་གི་འབེན་འདི་ཆི་རེད་ཟེར་ན་བཤུས་བཏང་ཟིག། བཤུས་པའི་ཚུལ་དེ་ཆི་རེད་ཟེར་ན་དཔེ་གང་དང་མཚུངས་ཟེར་ན། རྐང་ལག་ལ་སོགས་པ་རང་གི་ལུས་པོ་གི་ཆི་རེད་ཟེར་ན་ཡན་ལག་ཡོད་ཀ། རྐང་བ་དང་ལག་པ་ལ་སོགས་པའི་ལུས་ཀྱི་ཡན་ལག་ཐམས་ཅད་མཚོན་ཆ་ལ་སོགས་པས་རྨས་ན། རྨས་སོང་ཟིག། མཚོན་འདྲ་མོ་དེ་གིས་ཆི་རེད་ཟེར་ན་བརྒྱབ་བས་རྨས་བཏང་ཆི་རེད་ཟེར་ན་ཙི་གེ་ཟིག་ཉམས་སོང་ན། ཙི་གེ་ཟིག་རྨས་ནས་གནད་བཏང་ན་ཆི་རེད་ཟེར་ན་སྨན་པ་མཁས་པ་གིས་ཆི་རེད་ཟེར་ན་སྨན་དཔྱད་ཁ་གིས་ཆི་རེད་ཟེར་ན་བལྟས་ན་དེ་ཆི་རེད་ཟེར་ན་གསོ་ཁ་དཀའ་མོ་ཟིག་མ་རེད། དེ་གསོ་ཁ་སླ་གི། གསོ་ཁ་སླ་གི་ར། གལ་སྲིད་སྐྱེ་བོ་ཟིག་གི་སྙིང་གི་ལ་ཀ་ཚེར་མ་ཟུག་སོང་ན། དེ་ཁ་སྤུ་སོགས་འབལ་སྤྱད་གོ་གི་ཆི་རེད་ཟེར་ན། ཚེར་འཛིན་འདྲ། ཚེར་མ་འབལ་སྤྱད་གོ། ཁ་སྤུ་འབལ་སྤྱད་གོ། འདི་མོ་གིས་ཆི་རེད་ཟེར་ན་ད་ཆི་རེད་ཟེར་ན་འབལ་ཐུབ་ནི་མ་རེད། སྙིང་གི་ལ་ཀ་ཚེར་མ་ཟུག་སོང་ད་གཟོད་ཆི་རེད་ཟེར་ན། ཚེར་མ་འཛིན་སྤྱད་གོ། ཚེར་མ་ཆི་རེད་ཟེར་ན་འབལ་སྤྱད་གོ་གི། ད་འཇབ་ཙེ་ལ་སོགས་པ་ལྟ་བུ་ར། དེ་ལྟ་བུ་གི་ཆི་རེད་ཟེར་ན་ལག་ཆ་རིགས་གིས་ད་ཆི་རེད་ཟེར་ན་ད་ནུས་པ་ཤོར་འགྱོ་ནི་རེད། ད་འདོན་ཐུབ་ནི་མ་རེད། ཨོ། ཕྱི་གི་ལུས་གི་ཡན་ལག་ཆི་རེད་ཟེར་ན་མཚོན་གིས་རྨས་བཏང་ན་ཆི་རེད་ཟེར་ན་གསོ་ཁ་སླ་གི་ར། སྙིང་ང་ཆི་རེད་ཟེར་ན་བ་གི་ནད་ཕོག་སོང་ན། སྙིང་ང་ཆི་རེད་ཟེར་ན་ཚེར་མ་ཟུག་གི་བཅུག་བཏང་ཐལ་ཚེ་ད་འབལ་ཐུབ་ནི་མ་རེད། ད་སྙིང་ནད་འདི་ད་ཆི་རེད་ཟེར་ན་ནམ་ཡིན་ད་ར་སངས་རྒྱུ་ཡོད་ནི་མ་རེད་ཟེར་གོ་ནོ་ནང་དོན་འདི་རེད། ད་ཤོ་ལོ་ཀ་འདི་གི་ཆི་རེད་ཟེར་ན་རྒྱན་བཤད། ཤོ་ལོ་ཀ་འདི་གི་རྒྱན་གཙོ་བོ་ཆི་ཟིག་རེད་ཟེར་ན་དངོས་པོའི་དཔེ་རེད། དཔེ་རྒྱན་གི་ནང་ནས་ཆི་རེད་ཟེར་ན་དངོས་པོའི་དཔེ་རེད། སི་ཏཱ་གི་གཏམ་གིས་ཆི་རེད་ཟེར་ན་རཱ་མ་ན་གི་སྙིང་ན་བར་བྱེད་པ། ཚེར་མས་སྐྱེ་བོ་འགའ་ཞིག་གི་ཆི་རེད་ཟེར་ན་སྙིང་ན་བར་བྱེད་པ་གཉིས་ཆི་རེད་ཟེར་ན་མཚུངས་པ་ཙམ་མི་བསྟན་པའི་ཤུགས་དེ་ནས་དེ་གཉིས་ཀ་ཆི་རེད་ཟེར་ན་བཅོས་ཐབས་དཀའ་བའི་མཚུངས་ཆོས་བཀོད་ཐུབ་ཀ། དེ་ནི་རྐྱེན་གིས་དཔེ་རྒྱན་གི་ནང་ནས་ཆི་རེད་ཟེར་ན་དངོས་པོའི་དཔེ་རེད། ཚིག་རང་ངོས་ནས་བཤད་ན་ཆི་རེད་ཟེར་ན་རང་བཞིན་བརྗོད་པའི་རྒྱན་གི་ནང་ནས་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན། འདི་གི་ཆི་རེད་ཟེར་ན་རྒྱན་གཅིག། ཡོན་ཏན་རང་བཞིན་བརྗོད་པའི་རྒྱན་འདི་གཉིས་ཀྱིས་ཆི་རེད་ཟེར་ན་སྤྲས་ཡོད་གི་ཟེར། དེ་གཉིས་པ་ནང་གི་གསུམ་པ་རེད། ད་འུ་ཆོས་གསུམ་པ་བཤད། ཆེ་བོ་གསུམ་པ་བཤད། ཁས་ལེན་གྱི་ཁྱད་པར་བསྟན་པ་དེ་ཡོད་ལ། ལེགས་བཤད་སྒྲ་ལ་རྣམ་དཔྱོད་ཅན། མཁས་པ་ཉིད་དོ་ཅོ་འདྲིའི་ཚིག། མཛའ་བའི་གནད་དུ་བསྣུན་པ་ལ། བླུན་པོ་ལས་ནི་མཁས་པ་སུ། དེ་ཡོད་ཀ། འདི་མཁས་པ་ར་བླུན་པོ་གཉིས་ཀྱི་ཆི་རེད་ཟེར་ན་ཁྱད་པར་བསྟན་ནི། ལེགས་པར་བཤད་པའི་སྒྲ་ཐམས་ཅད་ལ། རྣམ་པར་དཔྱོད་པའི་ཆི་རེད་ཟེར་ན་རྩལ་དང་ལྡན་པ། འདི་སུ་རེད་ཟེར་ན་མཁས་པ་རེད། མཁས་པ་གི་མཚན་ཉིད་ཆི་མོ་ཟིག་རེད་ཟེར་ན། ལེགས་བཤད་སྒྲ་ལ་རྣམ་དཔྱོད་དང་ལྡན་པའི་ཆི་རེད་ཟེར་ན་སྐྱེ་བོ་ཡིན་ན་ད་མཁས་པ་གི་མཚན་ཉིད་ཡིན། ཅོ་འདྲི་བའི་ཚིག། གཞན་གྱིས་འདི་མ་རེད་དྲ་གན་མ་རེད། གཞན་ལ་ངན་མཚང་འདྲུ་བ་དང་། གཞན་ལ་ཅོ་འདྲི་བའི་ཚིག་འདི་ཆི་རེད་ཟེར་ན་རང་གི་གྲོགས་པོ་གི་ཆི་རེད་ཟེར་ན་གནད་དུ་སྙིང་ང་ཆི་རེད་ཟེར་ན་བསྣུན་པར་མཁས་པ་འདི་ཆི་རེད་ཟེར་ན་བླུན་པོ་རེད། བླུན་པོ་ད་ཆི་རེད་ཟེར་ན་དེ་མཁས་ནི་རེད། བླུན་པོ་གི་མཚན་ཉིད་དེ་མོ་ཟིག་རེད། ཁས་ལེན་གི་ཁྱད་པར་བསྟན་ཟིག། ད་གཙོ་བོ་ཆི་བཤད་གོ་ནི་རེད་ཟེར་ན་སྐབས་འདི་ལ། སི་ཏཱ་གིས་ཆི་རེད་ཟེར་ན་རྒྱལ་བོ་རཱ་མ་ན་ལ་མི་འོས་པའི་གཏམ་དེ་མོ། བླུན་པོ་གི་ཆི་རེད་ཟེར་ན་ངང་ཚུལ་འཛིན་གོ་གི། བླུན་པོ་གི་གཏམ་དེ་མོ་སྨྲ་གོ་ནི་ད་ཆི་རེད་ཟེར་ན་མཁས་པ་གི་ལྡོག་ཟླ་བླུན་པོ་རེད་ཟེར། དེ་གི་རང་བཞིན་དེ་སྟོན་གོ་ནི། ད་འདི་གི་རྒྱན་ཆི་རེད་ཟེར་ན་རང་བཞིན་བརྗོད་པའི་རྒྱན་གི་ནང་གི་རིགས་རང་བཞིན་བརྗོད་པའི་རྒྱན་རེད། འདི་ནས་འུ་ཆོས་སློབ་ཚན་དྲུག་པ་ལེའུ་དྲུག་པ་ཆི་རེད་ཟེར་ན་བཤད་ཚར་སོང་། གཞུག་ནས་འུ་ཆོས་སློབ་ཚན་བདུན་པ་ལེའུ་བདུན་པ་བཤད། འདིའི་ནང་ནས་གཙོ་བོ་ཆི་རེད་ཟེར་ན་རྒྱལ་བོ་རཱ་མ་ན་ར། རྒྱལ་བོ་རཱ་མ་ན་གིས་ཆི་རེད་ཟེར་ན་ཡིད་བདེ་ར་སི་ཏཱ་གཉིས་ཀ་སྲུང་བ་ཡེད་རེ་བཏང་ཞིང་སྤྲེའུས་རི་དྭགས་བདའ་གི་སོང་ནོ་གི་སྐོར་ར། དེའི་ནང་ནང་དོན་ཆེ་ཟིག་གི་གཉིས་ཡོད་གི། དང་པོ་ཡིན་ན་ཆི་རེད་ཟེར་ན་སྲུང་བ་ཚུལ་ཇི་ལྟར་བྱས་པའི་ཚུལ་ར། གཉིས་པ་ཡིན་ན་ཆི་རེད་ཟེར་ན་སྤྲེའུས་རི་དྭགས་དེ་རྗེས་སྙེག་གི་སོང་ནོ་གི་ཚུལ། འདི་མོ་ཟིག་གི་གཉིས་ཡོད་གི། དེའི་ནང་གི་ཆི་རེད་ཟེར་ན་ཡང་དོན་ཚན་འབྲིང་ཟིག་གི་ཡང་གཉིས་ཡོད་གི། འབྲིང་བོ་དང་པོ་ཡིན་ན་ཆི་རེད་ཟེར་ན་རཱ་མ་ན་གི་ངང་ཚུལ་བསྟན་པ། གཉིས་པ་ཡིན་ན་ཆི་རེད་ཟེར་ན་འོད་ཀྱི་ར་བ་གིས་ཁིར་གི་ཆུང་མ་སི་ཏཱ་ར་ནུ་བོ་ལཀྵ་མ་ན་ལ་ཆི་རེད་ཟེར་ན་སྲུང་བ་ཡེད་ནོ་གི་ཚུལ། དང་པོ་ཡིན་ན་ཆི་རེད་ཟེར་ན། ཆུང་མའི་ཚིག་གི་རྟ་དམར་ཅན། དུས་མཐའི་རླུང་འདྲ་གཡོ་བ་དེ། ཁྲོས་ཀྱང་གཞུང་བཟང་མ་བཏང་བས་ཟེར་གོ་ནོ། རཱ་མ་ན་གི་ངང་ཚུལ་བསྟན་པ་ཟེར་གོ་ནོ་དེ་རེད། དེའི་གོ་དོན་ཆི་ཟིག་རེད་ཟེར་ན། རང་གི་ཆུང་མ་རོལ་རྙེད་མ་གིས་ཟེར་གྱི་རེད། ཆུང་མ་ཡིན་ན་རོལ་རྙེད་མ་ར། སྔོན་ཆད་རྒྱ་གར་གི་ཞིང་བ་ཐམས་ཅད་ཀྱིས་ཆུའི་རོལ་ཆུ་གཏོང་གོ་ནོ། ཞིང་དེ་ཆི་རེད་ཟེར་ན་རོལ་ཆུ་གཏོང་གོ་ནོ་གི་ཆི་རེད་ཟེར་ན་སྐབས་དེ་ལ་ཉན་ནོ་གི་ཞི་མོ་ཡིན་ནི་རེད། དེ་རྐྱེན་གིས་རོལ་རྙེད་མ་ཟེར་གོ་ནོ། མྱིང་དེ་ག་ཐོགས་ནི་ར། དེ་གི་ཇོ་བོ་འདྲི་བའི་ཚིག་གི་རྟ་དམར་ཅན་ཟེར། རྟ་དམར་ཅན་ཟེར་གོ་ནོ་ཆེས་སྔོན་ཆད་བཤད་ན་འདི་འཇུག་པ་བཞི་ཡོད་གི་ཟེར། གཅིག་ཡིན་ན་ཆི་རེད་ཟེར་ན་རླུང་། གཉིས་པ་ཡིན་ན་ཆི་རེད་ཟེར་ན་རླུང་ལྷ། གསུམ་པ་ཡིན་ན་མེ། བཞི་བ་ཡིན་ན་ཆི་རེད་ཟེར་ན་མེ་ལྷ་ཟེར་ཡོད། ཆེས་སྔོན་ཆད་བཤད་ཚར་སོང་། སྐབས་འདིར་ཆི་རེད་ཟེར་ན་རྟ་དམར་ཅན་ཟེར་གོ་ནོ་གང་གོ་རྒྱུ་རེད་ཟེར་ན་རླུང་ང་གོ་རྒྱུ་རེད། ཆུང་མ་གིས་ཇོ་བོ་འདྲི་བའི་ཚིག་གི་ཆི་རེད་ཟེར་ན་རྟ་དམར་ཅན་རླུང་ར། རླུང་དྲག་པོ་དེ་ཅི་ལྟ་བུ་རེད་ཟེར་ན། དུས་མཐའི་འཐོར་རླུང་དང་འདྲ་བ། བསྐལ་བ་འདི་ཆི་རེད་ཟེར་ན་གཞུག་ནས་རླུང་གིས་འཇིག་གོ་ག། རླུང་གིས་འཇིག་གོ་ནོ་གི་སྐབས་ཀྱི་ཆི་རེད་ཟེར་ན་རླུང་དྲག་པོ། དུས་ཐ་མ་འཇིག་བྱེད། བསྐལ་བ་འཇིག་བྱེད་ཀྱི་ཆི་རེད་ཟེར་ན་རླུང་གིས་ཆི་རེད་ཟེར་ན་གཡོ་བ། གང་གཡོས་བཏང་ཟིག་ཟེར་ན་རཱ་མ་ན་གི་ཆི་རེད་ཟེར་ན་སེམས་འདི་ད་ཆི་རེད་ཟེར་ན་གཡོས་བཏང་ཟིག། དེ་ཆི་ཁ་གིས་གཡོ་གི་བཅུག་བཏང་ཟིག་ཟེར་ན། ཚིག་གི་རྟ་དམར་ཅན་གིས་གཡོ་གི་བཅུག་བཏང་ཟིག། ཚིག་གི་རླུང་ར། ཚིག་དེ་ཅི་ལྟ་བུ་རེད་ཟེར་ན། རང་གི་བདག་པོ་ལ་ཇོ་འདྲི་བའི་ཚིག་རེད། འོ། དེ་ལྟ་བུའི་རྒྱལ་བོ་རཱ་མ་ན་དེ་ཁྲོས་ཀྱང་། འོ། རང་གི་ཆུང་མ་གིས་ཇོ་འདྲི་བའི་ཚིག་དེ་ཆི་རེད་ཟེར་ན་ཐོས་ཁྱེར་སོང་བས། ཐུགས་ཁྲོས་རུང་ར། གཞུང་བཟང་མ་བཏང་བས། རང་གི་ཆི་རེད་ཟེར་ན་ངང་རྒྱུད་བཟང་བ་རེད། གཞུང་རྒྱུད་དྲང་མོ་རེད། དེ་ནོ་རྐྱེན་གིས་འདིའི་སྐབས་འདི་དང་པོ་ཆི་རེད་ཟེར་ན་ཁིར་གི་ཐུགས་ཁྲོས་ཡོད་གི་ར། རང་གི་ཆི་རེད་ཟེར་ན་བ་གི་ངང་རྒྱུད་བཟང་བོ་ར་གཞུང་རྒྱུད་དྲང་མོ་འདི་དང་མ་ལྷོད་ཟིག། མ་ཉམས་ཟིག། ནང་དོན་འདི་རེད། སྙན་ངག་གི་རྒྱན་ཡིན་ན་ཆི་རེད་ཟེར་ན། ཚིག་གི་རྟ་དམར་ཅན་དེ་ཡོད་ཀ། ཚིག་ཡིན་ན་དཔེ་ཅན་རེད། རྟ་དམར་ཅན་ཡིན་ན་ཆི་རེད་ཟེར་ན་དཔེ་རེད། བར་གི་ཆི་རེད་ཟེར་ན་དྲུག་སྒྲ་མ་བསྡུས་ཟིག། མ་བསྡུས་ན་འདི་མྱིང་ང་མ་བསྡུས་པའི་གཟུགས་ཅན་གྱི་རྒྱན་དུ་ཟེར་གྱི་ར། དེ་ནས་ཡིན་ན། དུས་མཐའི་རླུང་གིས་གཡོས་དེ་ཟེར་ཆི་རེད་ཟེར་ན་མཚུངས་གསལ་གྱི་སྒྲ་ཆི་རེད་ཟེར་ན་དངོས་སུ་སྦྱར་ཡོད་གི། དུས་མཐའི་རླུང་གིས་ཆི་རེད་ཟེར་ན་ས་གཞི་གཡོས་པ་དང་། ཆུང་མའི་ཚིག་གིས་ཆི་རེད་ཟེར་ན་རྒྱལ་བོ་གི་ཐུགས་གཡོས་པའི་མཚུངས་ཆོས་དངོས་སུ་བསྟན་ནོ་རྐྱེན་གིས་དཔེ་རྒྱན་གྱི་ནང་ནས་ཆི་རེད་ཟེར་ན་ཆོས་དཔེ་རེད། རྐང་བ་གསུམ་པ་ཆི་རེད་ཟེར་ན་ཁྲོས་ཀྱང་གཞུང་བཟང་མ་བཏང་བས་ཟེར་གོ་ནོ་གི་བྱ་བ་རང་བཞིན་བརྗོད་པའི་རྒྱན་རེད། དེ་ནས་འུ་ཆོས་གཉིས་པ་བཤད། འོད་ཀྱི་ར་བ་གིས་ཆི་རེད་ཟེར་ན་ཆུང་མ་སི་ཏཱ་དང་། ནུ་བོ་ལཀྵ་མ་ན་ལ་ཆི་རེད་ཟེར་ན་སྲུང་བ་ཡེད་པའི་སྐོར་ར། རྟ་གདོང་མེ་དང་མཚུངས་པ་ཡི། འོབས་ཀྱི་ར་བའི་འོད་ཆེན་ནི། ལཀྵ་ན་དང་ན་མ་བཅས། དགྲ་བོའི་མུན་པ་སེལ་ཕྱིར་ཞེས་ཟེར་གོ་ནོ་དེ་རེད། འདིའི་ནང་ནས་ཆི་རེད་ཟེར་ན་གཙོ་བོ་ཆི་བཤད་གོ་ནི་རེད། གོ་དོན་ཆི་ཟིག་རེད་ཟེར་གྱི་ན། ཨོ། ཆུང་མའི་ཚིག་གི་རྟ་དམར་ཅན་དེ་ལྟ་བུ་གིས་ཆི་རེད་ཟེར་ན་ཐུགས་ཁྲོས་རུང་ར། གཞུང་བཟང་མ་བཏང་ནོ་གི་རྒྱལ་བོ་འདི་གིས་གཞུང་བཟང་ཆི་གིས་མ་བཏང་ཟིག་ཟེར་ན། རྟ་གདོང་གི་མེ་དང་མཚུངས་པ། ལྷོ་ཕྱོགས་རྟ་གདོང་གི་ཆི་རེད་ཟེར་ན་མེ་ར། འདི་ད་ཆི་རེད་ཟེར་ན་ད་ལྟ་གི་མེ་བལྟས་ན་ཆི་རེད་ཟེར་ན། ཁི་གི་ཚ་བ་བདུན་འགྱུར་གྱིས་ཆེ་ནི་འདི་མོ་ཟིག་ཡིན་གསུང་གོ་ཀ། ཨོ། དེ་ལྟ་བུའི་རྟ་གདོང་གི་མེ་དང་མཚུངས་ནོ་གི་འོབས་ཀྱི་ར་བའི་འོད་ཆེན་ནི། འོབས་བརྐོས་ཡོད་ཀ། ཐད་ཀ་དེ་ཆི་རེད་ཟེར་ན་འོབས་བརྐོས་བཏང་། ད་ཆི་རེད་ཟེར་ན། འོབས་བརྐོས་ཡོད་ནི་མི་ཚད་ཆི་རེད་ཟེར་ན་འོབས་དེ་ཅི་ལྟ་བུ་རེད་ཟེར་ན་འོད་ཟེར་ཆེན་པོ་དང་ལྡན་པ། འདི་མོ་གི་ཆི་རེད་ཟེར་ན་འོབས་ཟིག་རེད། འོབས་ཆེན་དེ་ཁ་གི་ཆི་ཟིག་ཡིན་ནི་རེད་ཟེར་ན། རང་གི་ནུ་བོ་ཡིད་བདེ། ཨོ། ཁྱོད་ཆི་རེད་ཟེར་ན། ཉོན་དྲ། ང་རི་དྭགས་བདའ་གི་འགྱོ་རྒྱུ་ཡིན། རི་དྭགས་བདའ་གི་སོང་ན་ཆི་རེད་ཟེར་ན་ང་ཕྱིར་མ་ལོག་པའི་བར་དུ། ང་ཕྱིར་མ་ཡོང་ནོ་གི་ཆི་རེད་ཟེར་ན་བར་འདི། ཁྱོས་ཆི་རེད་ཟེར་ན་བ་གི་སི་ཏཱ་ར་འདུག་རོགས་བྱོས་ཏེ། ས་གཞན་ན་མ་འགྱོ། ཁྱོད་འདི་ནས་སྡོད་དེ་ཟེར་ཀྱང་། དེ་གཉིས་ཀྱི་མཐའ་ཀ་ད་ཆི་རེད་ཟེར་ན་གཞུ་མཆོག་གི་ཁུར་གི་ལག་ན་ཡོད་ནོ་གི་ཆི་རེད་ཟེར་ན་གཞུ་གི་ཆི་རེད་ཟེར་ན་སྣེ་མོ་གིས་ཟེར་གྱི་རེད། གཞུ་མཆོག་གི་སྣེ་མོ་འདི་གིས་ད་ཆི་རེད་ཟེར་ན་རི་མོ་ཟླུམ་པོ་ཟིག་བྲིས་བཏང་ཟིག། རི་མོ་ཟིག་གོར་གོར་ཟིག་བྲིས་བཏང་ཟིག། གོར་གོར་ཟིག་བྲིས་ཆེན་མོ་ཆི་རེད་ཟེར་ན་རི་མོ་དེ་ཡང་ཕྱི་སྐོར་རང་གི་ཆི་རེད་ཟེར་ན་ལྷོ་ཕྱོགས་རྟ་གདོང་གི་མེ་དང་མཚུངས་པའི་འོད་ཟེར་རྣོན་པོ་འབར་གོ་ནོ་གི་འོབས་ཀྱི་ར་བ་ལ་བྱིན་གྱིས་བརླབས་བཏང་ཟིག། བྱིན་གྱིས་བརླབས་པ་ནི་ནུས་པས་བརླབས་པ་ར། ནུས་པས་བསྒྱུར་བ་རེད་ད། ཨོ། ནུས་པ་གིས་དེ་ལྟ་བུ་ལ་བསྒྱུར་བཏང་ཟིག། དེ་ལྟ་བུ་གི་འོད་ཀྱི་སྣང་བ་ཆེན་པོ་དེ་ཆི་རེད་ཟེར་ན་ནུ་བོ་ལཀྵ་མ་ན་ར། རང་གི་མནའ་མ་སི་ཏཱ་ར། འདི་གཉིས་ཀ་ད་ཆི་རེད་ཟེར་ན་བ་གི་སྲུང་བ་ཡེད་རྒྱུ། རྒྱལ་བོ་ང་སོང་ཧྥུ་ནས། ད་འདི་ཆི་རེད་ཟེར་ན་རི་དྭགས་ཀྱི། གཅན་གཟན་འདི་མོ་ཆི་རེད་ཟེར་ན་བ་གི་གདུག་པ་ཅན་གྱི་ཆི་རེད་ཟེར་ན་འཇིགས་པ། དེ་མི་ཚད་ཀྱི་དགྲ་བོ་གཞན་དག་གི་ཆི་རེད་ཟེར་ན་འཇིགས་པ་འདི་སྲུང་རྒྱུ་གི་ཆེད་དུ། ད་ཆི་རེད་ཟེར་ན་བ་གི་འོད་ཀྱི་ར་བ་དེ་བྲིས་ནི་རེད་ཟེར་གོ་ནོ་ནང་དོན་འདི་རེད། དེ་ནས་སྙན་ངག་གི་རྒྱན་བཤད་ཡོད་ཆེ། སྙན་ངག་གི་རྒྱན་ཡིན་ན་ཆི་རེད་ཟེར་ན་རྐང་བ་དང་པོ་ར་ཆི་རེད་ཟེར་ན་གཉིས་ཀ་དཔེ་རྒྱན་གྱི་ནང་ནས་ཆི་རེད་ཟེར་ན་ཆོས་དཔེ་རེད། རྟ་གདོང་གི་མེ་ཟེར་གོ་ནོ་འདི་ཆི་རེད་ཟེར་ན་འོད་ཆེན་པོ་ལྡན་ག། འོབས་ཀྱི་ར་བ་ཟེར་གོ་ནོ་གན་ན་ཡང་འོད་ཆེན་པོ་ལྡན་ག། དེ་ནོ་རྐྱེན་གིས་འདི་གཉིས་ཀྱི་མཚུངས་ཆོས་དངོས་སུ་བསྟན་ཡོད་གི། མཚུངས་པ་གསལ་བའི་ཆི་རེད་ཟེར་ན་སྒྲ་ཡང་ཆི་རེད་ཟེར་ན་དངོས་སུ་མཚུངས་ནོ་རྐྱེན་གིས་ཆོས་དཔེ་རེད་ཟེར། རྐང་བ་གསུམ་པ་ཆི་རེད་ཟེར་ན་རང་བཞིན་བརྗོད་པའི་རྒྱན་རེད། བཞི་བ་གི་ནང་ནས་ཆི་རེད་ཟེར་ན་དགྲ་བོའི་མུན་པ་དེ་ཆི་རེད་ཟེར་ན་དགྲ་བོ་གི་ཆི་རེད་ཟེར་ན་མུན་པ་གི་གཟུགས་སུ་བཀོད་བཏང་ཟིག། དེ་མི་ཚད་གི་ཆི་རེད་ཟེར་ན་བར་གི་དྲུག་སྒྲ་ཡང་ཆི་རེད་ཟེར་ན་མ་བསྡུས་ཟིག། མ་བསྡུས་ན་ཆི་རེད་ཟེར་ན་མ་བསྡུས་པའི་གཟུགས་ཅན་གྱི་རྒྱན་ཟེར་རེད། དེ་ནས་འུ་ཆོས་ཆེ་བོ་གཉིས་པ་བཤད། གཉིས་པ་ཆི་ཟིག་རེད་ཟེར་ན་སྤྲུལ་པའི་རི་དྭགས་ཀྱི་རྗེས་སྙེག་པའི་ཚུལ་ཡིན་ན། རང་ཉིད་རྔོན་པའི་བརྟུལ་ཞུགས་བླངས། ངང་པ་ཤུགས་ཀྱིས་དོར་བ་དང་། གཉིས་འཐུང་གླང་མོས་དོར་འདྲ་སྟེ། ཉི་མ་གཞོན་ནུའི་ཕྱོགས་འགྲོ་བའི། རི་དྭགས་གྲིབ་མ་བཞིན་དུ་སོང་ཟེར་གོ་ནོ་གན་རེད། དེའི་གོ་དོན་ཆི་ཟིག་རེད་ཟེར་རྒྱུ་ན། ཨོ། དེ་ནས་ཆི་རེད་ཟེར་ན་ད་རྒྱལ་བོ་རཱ་མ་ན་གིས། ཁི་གི་ཆི་རེད་ཟེར་ན་ནུ་བོ་དང་རང་གི་ཆུང་མ་སི་ཏཱ་གཉིས་ཀ་ཆི་རེད་ཟེར་ན་སྲུང་སྐྱོབ་ཡེད་རྒྱུ་གི་འོད་ཀྱི་ར་བ་ཆེན་པོ་དེ་ལྟ་བུ་བྲིས་བཏང་ཡིན། རང་གིས་ཆི་མོ་ཟིག་གི་བ་གི་བརྟུལ་ཞུགས་བླངས་བཏང་ཟེར་ན་རྔོན་པ་གི་བརྟུལ་ཞུགས་བླངས་བཏང་ཟེར། རྒྱལ་རིགས་ཀྱི་ཆས་ཐམས་ཅད་དོར་བཏང་ཆི་རེད་ཟེར་ན་རྔོན་པ་གི་བརྟུལ་ཞུགས་བླངས་བཏང་ཡིན་ཟེར་རྒྱུ་རེད། འདི་བ་གི་ཚུལ་ཇི་ལྟ་བུའི་སྒོ་ནས་ད་ཆི་རེད་ཟེར་ན་རི་དྭགས་དེ་བདའ་གི་སོང་ཟིག་ཡོད་དུ་ཟེར་རྒྱུ་ན། ངང་པ་ཤུགས་ཀྱིས་དོར་བ་དང་ཟེར་གོ་ནོ། ངང་པ་ཤུགས་ཟེར་གོ་ནོ་གན་ངང་པ་མོ་ར། ཨོ། ངང་པ་མོ་གིས་དོར་བའི་ཆི་རེད་ཟེར་ན་ངང་པ་ཕོ་ལྟ་བུ་དང་ཟེར། ཡང་ན་གཉིས་འཐུང་གླང་པོས་དོར་འདྲ་སྟེ་ཟེར་ཡོད་ཀ། གཉིས་འཐུང་ཟེར་གོ་ནོ་ཆི་རེད་ཟེར་ན་གླང་པོ་ཆེ་རེད། འདི་གི་སྐབས་ཆི་རེད་ཟེར་ན་གཉིས་འཐུང་ཟེར་གོ་ནོ་གན་གླང་པོ་ཆེ་ཕོ་ལ་གོ་རྒྱུ་རེད། གླང་པོ་ཆེ་ཕོ་འདི་ཆི་རེད་ཟེར་ན་གླང་པོ་ཆེ་མོ་གིས་ཆི་རེད་ཟེར་ན་དོར་བཏང་ནི་ལྟ་བུ་རེད། དེ་ལྟ་བུ་གི་ངང་ཚུལ་འཛིན་མཁན་སུ་རེད་ཟེར་ན་རྒྱལ་བོ་རཱ་མ་ན་རེད། ཨོ། རྒྱལ་བོ་རཱ་མ་ན་དེ་ད་ཆི་རེད་ཟེར་ན་ད་ཁེར་རྐྱང་། གྲོགས་མེད་ཁེར་རྐྱང་ར། གྲོགས་མེད་ཁེར་རྐྱང་གི་སྒོ་ནས། ཉི་མ་གཞོན་ནུའི་ཕྱོགས་འགྲོ་བའི། ཉི་མ་གཞོན་ནུ་ནི་ད་ཆི་ནི་ཤར་ཕྱོགས་གི་ཆི་རེད་ཟེར་ན་སོ་མ་ཤར་ཡོང་གི་ནོ་གི་ཉི་མ་འདི་ར། དེ་གང་འགྱོ་གི་ཟེར་ན་ནུབ་ཕྱོགས་འགྱོ་གི། དེ་ན་ད་ཆི་རེད་ཟེར་ན་ཉི་མ་གཞོན་ནུ་འགྱོ་ས་གི་ཆི་རེད་ཟེར་ན་ནུབ་ཕྱོགས་དེ་བསྟན་ནས་ད་ཆི་རེད་ཟེར་ན། ཇི་ལྟ་བུའི་ངང་ནས་བུད་སོང་ཟིག་ཟེར་ན་ད། ཁི་གེ་ཆི་རེད་ཟེར་ན་རི་དྭགས་གི་རྫ་དེ་ལས་ད་ཆི་རེད་ཟེར་ན་བུད་སོང་ཟིག། སྤྲུལ་པའི་རི་དྭགས་དེ་ཆི་རེད་ཟེར་ན་བ་གི་ཇི་ལྟ་བུའི་སྒོ་ནས་འགྱོ་གི་ཟེར་ན། གྲིབ་མ་བཞིན་དུ་ཆི་རེད་ཟེར་ན་ནག་ཧྲི་ཧྲི་ནས་ད་ཆི་རེད་ཟེར་ན་ཧར་ར་འགྱོ་གི་ཟེར། ད་འགྱོ་གི་ཆི་རེད་ཟེར་ན་དེ་འཕྲུལ་གྱི་རི་དྭགས་ཡིན་པ་ཆི་རེད་ཟེར་ན་མ་རྟོགས་པར་ཟེར། དེ་ད་ཆི་རེད་ཟེར་ན་རང་ཁེ་གི་རི་དྭགས་ཟིག་རེད་པ་དེ་ཟེར། ད་དེའི་རྫ་དེ་ལས་ད་ཆི་རེད་ཟེར་ན་ད་མགོ་འཁོར་གོ་གི་ཟེར། མགོ་འཁོར་སོང་ད་ཆི་རེད་ཟེར་ན་རི་དྭགས་དེ་ད་སྐབས་འཕྲུལ་གྱི་རི་དྭགས་རེད། གྲིབ་མ་བཞིན་དུ་ནག་ཧྲི་ཧྲི་ཧྲི་སོང་ད་གར་སོང་ཆ་མེད་ལ་སོང་ཟེར། ནང་དོན་འདི་རེད། འདིའི་ནང་ནས་གཙོ་བོ་ཆི་རེད་ཟེར་ན་རྐང་བ་དང་པོའི་ནང་ནས། རྒྱལ་བོ་ཆི་རེད་ཟེར་ན་རྔོན་པ་གི་ཆ་ལུགས་སྤྲས་པའི་ཚུལ་བསྟན་པ། གཉིས་པ་ར་ཆི་རེད་ཟེར་ན་གསུམ་པ་གཉིས་ཀྱིས་ཆི་རེད་ཟེར་ན་གྲོགས་མེད་གཅིག་པུར་རི་དྭགས་ཀྱི་རྗེས་སྙེག་པའི་ཚུལ་བསྟན་པ། བཞི་བ་གིས་ཆི་རེད་ཟེར་ན་རི་དྭགས་ཕྱོགས་གང་དུ་འགྲོ་བའི་ཚུལ་བསྟན་པ། རྐང་བ་ལྔ་བ་གི་ནང་ནས་ཆི་རེད་ཟེར་ན་རི་དྭགས་དེ་འགྲོ་བའི་ཚུལ་ཤིན་ཏུ་མྱུར་བའི་ཚུལ་བསྟན་པ། འདི་མོ་ཆི་རེད་ཟེར་ན་རྐང་བ་ལྔ་བོ་འདི་གིས་ནང་དོན་དུམ་བུ་ལྔ་བསྟན་ཡོད་གི་ཟེར་གྱི། སྙན་ངག་གི་རྒྱན་ངོས་བཟུང་ན་ཆི་རེད་ཟེར་ན་རྐང་བ་དང་པོ་དེ་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། གཉིས་པ་ར་གསུམ་པ་གིས་ཆི་རེད་ཟེར་ན་གྲོགས་མེད་གཅིག་པུར་རྒྱུ་བའི་ཆི་རེད་ཟེར་ན། འདི་གི་ཆི་རེད་ཟེར་ན་ངང་ཚུལ་འདི་རབ་རྟོག་གི་ས་བོན་ནས་འདེད་བཏང་ཟིག། དེ་ཆི་རེད་ཟེར་ན་དཔེ་གཉིས་ཆི་རེད་ཟེར་ན་སྔ་ཕྱིར་བཀོད་བཏང་ཟིག། དཔེ་གཉིས་ཆི་རེད་ཟེར་ན་སྔ་གཞུག་ནས་འདི་ག་བཀོད་བཏང་ཟིག། བརྗོད་བྱ་གི་ཆི་རེད་ཟེར་ན་དོན་འདི་ད་དཔེ་གི་སྒོ་ནས་བསྟན་ཡོད་གི་ཟེར། རབ་རྟོག་གསལ་བྱེད་ཀྱི་སྒྲ་དབྱངས་ཆི་རེད་ཟེར་ན་དངོས་སུ་མྱོང་གི། དེས་ན་རབ་རྟོག་གི་རྒྱན་གྱི་ནང་ནས་ཆི་རེད་ཟེར་ན་སེམས་ལྡན་རབ་རྟོག་གི་རྒྱན་དུ་ཟེར་གྱི། ཉི་མ་གཞོན་ནུའི་ཕྱོགས་འགྲོ་བའི་ཟེར་གོ་ག། གན་ཆི་རེད་ཟེར་ན་རང་བཞིན་བརྗོད་པའི་རྒྱན་གྱི་ནང་གི་བྱ་བ་རང་བཞིན་བརྗོད་པ་རེད། རི་དྭགས་གྲིབ་མ་བཞིན་ཟེར་གོ་ནོ་གན་དཔེ་རྒྱན་གྱི་ནང་ནས་ཆི་རེད་ཟེར་ན་དངོས་པོའི་དཔེ་རེད། འདིའི་སྐབས་འདི་ཆི་རེད་ཟེར་ན་རི་དྭགས་ཀྱི་གྲིབ་མ་དེ་ཚིག་གི་གོ་བ་བླངས་ན་འཆུག་སོང་ནི་རེད། འདི་ཆི་རེད་ཟེར་ན་རི་དྭགས་དེ་ཇི་ལྟ་བུའི་ངང་ནས་འགྱོ་གོ་གི། དེ་ཆི་རེད་ཟེར་ན་གྲིབ་མ་བཞིན་དུ་འགྱོ་གོ་གི་ཟེར་གོ་ནོ་ནང་དོན་དེ་རེད། གོ་དོན་དེ་ལོག་མི་ཉན་གི་དེ། གྲིབ་མ་ཟེར་གོ་ནོ་འདི་ཆི་རེད་ཟེར་ན་སྤྲིན་གྱིས་ཉི་མ་བསྒྲིབས་ཤིང་འགྲོ་བའི་ཚེ་ན་ཟེར། གཅིག་གི་ཆི་རེད་ཟེར་ན་གྲིབ་མ་དེ་ད་ཕར་ཕྱོགས་གི་རི་ངོས་ནས་ཟེར་གྱི་རེད། རིམ་གྱིས་ཚུར་ཕྱོགས་གི་ཆི་རེད་ཟེར་ན་རི་ངོས་འདི་འགྱོ་གོ་ག། འདི་གི་གྲིབ་མ་དེ་ཟེར་གོ་ནི་རེད། སྤྲིན་གྱིས་ཆི་རེད་ཟེར་ན་ཉི་མ་བསྒྲིབས་བཏང་ན་ཟེར། ད་འགྱོ་གོ་ག། གཉིས་ཀ་འགུལ་སྐྱོད་ཅན་རེད། དེ་ད་ལྟ་ཆི་རེད་ཟེར་ན་ཕར་ཕྱོགས་གི་རི་ངོས་གི་ཆི་རེད་ཟེར་ན་མགོ་དེ་ནས་ད་ཚུར་ཕྱོགས་གི་རི་ངོས་འདི་ད་ཆི་རེད་ཟེར་ན་གྲིབ་མ་དེ་ཁེ་ཡོང་ག། ད་ཤིན་ཏུ་ཆི་རེད་ཟེར་ན་ཚུལ་མྱུར་བ་རེད་ཟེར་གོ་ནི་རེད། དེས་ན་སློབ་ཚན་བདུན་པ། ལེའུ་བདུན་པ་འདི་ནས་བཤད་ཚར་སོང་། གཞུག་ནས་འུ་ཆོས་ལེའུ་བརྒྱད་པ། སློབ་ཚན་བརྒྱད་པ་བཤད། སློབ་ཚན་བརྒྱད་པ་གི་ནང་ནས་གཙོ་བོ་ཆི་ཟིག་བཤད་གོ་གི་ཟེར་ན། སྲིན་པོ་གི་ཟེར་གྱི་རེད། སྲིན་པོའི་རྒྱལ་བོ་ལང་ཀ་མགྲིན་བཅུ་ར། འདི་གི་སྒྱུ་ཐབས་ཀྱི་སྒོ་ནས་ཟེར། རྒྱལ་བོ་གི་ཆི་རེད་ཟེར་ན་ཡིད་བསླུས་སོང་ཟེར། ཡིད་བསླུས་ཏེ་བཏང་ཡས་ཟེར། སི་ཏཱ་ར་ཆི་རེད་ཟེར་ན་ལམ་གི་མ་ན་གཉིས་ཀ་ཆི་རེད་ཟེར་ན་རྒྱལ་བོ་འཚོལ་དུ་བཏང་བའི་སྐོར། འདི་རེད། སི་ཏཱ་གིས་ཆི་རེད་ཟེར་ན་ད་ཁྱོད་སོང་བ་རྒྱལ་བོ་བ་གི་མི་ཡོང་གི། ཕྱིར་ར་མི་ཡོང་གི། ཁྱོད་སོང་བ་ཆི་རེད་ཟེར་ན་རྒྱལ་བོ་བོས་ཤོག་ར་དེ། ཁྱོད་རྒྱལ་བོ་བཙལ་གི་སོང་དེ་ཟེར་ན། སི་ཏཱ་གིས་སྐུལ་ཆེར་སོང་ད། ཡིད་བདེ་ཆི་རེད་ཟེར་ན་བ་གི་རྒྱལ་བོ་རཱ་མ་ན་བཙལ་གི་སོང་གི་ཤོད། འདིའི་ནང་ན་ནང་དོན་ཆེ་ཟིག་གི་བཞི་ཡོད་གི། བཞི་བོའི་ནང་གི་དང་པོ་ཆི་རེད་ཟེར་ན། མགྲིན་པ་བཅུ་བ། སྲིན་པོ་གི་རྒྱལ་བོ་རེད། སྲིན་པོ་གི་རྒྱལ་བོ་འདི་ཆི་རེད་ཟེར་ན་རཱ་མ་ན་ཡིན་པའི་ཆི་རེད་ཟེར་ན་ཟོལ་གྱིས་ཡོང་བས། སི་ཏཱ་སི་ཏཱ་ཟེར་ཆི་རེད་ཟེར་ན་བོས་ཟིག། དེ་གི་ངང་ཚུལ་རེད། གཉིས་པ་ཡིན་ན་ཆི་རེད་ཟེར་ན་སྐད་དེ་སི་ཏཱ་གིས་ཆི་རེད་ཟེར་ན་གོ་བསྡད་བཏང་ཟིག། ཡིད་བདེ་ཁྱོས་གང་ན་རྒྱལ་བོ་གིས་ང་འབོད་གོ་ནི་ཨེ་གོ་གི་དེ་ཆི་རེད་ཟེར་ན་དྲིས་ནོ་གི་ཆི་རེད་ཟེར་ན་ངང་ཚུལ་འདི་རེད། གསུམ་པ་ཡིན་ན་ཆི་རེད་ཟེར་ན་ཡིད་བདེ་གིས་ད་དེ་ཡིན་ནི་མ་རེད། ཁྱོད་བ་གི་ལོག་ལྟ་ར་དེ་མོ་དེ་མ་སྐྱེ། ལོག་སེམས་མ་འཛིན། ཁྱོད་ཐེ་ཚོམ་སྐྱེ་དགོས་ནི་མ་རེད། གཏམ་དྲང་མོ་ཡིན་ནི་ཆི་རེད་ཟེར་ན་མེད་ན། སི་ཏཱ་གིས་ཆི་རེད་ཟེར་ན་དེ་བ་གི་ལོག་པའི་སེམས་བཟུང་བ། བཞི་བ་ཡིན་ན་ཆི་རེད་ཟེར་ན་ཡིད་བདེ་ཁྲུས་ཁྱེར་སོང་ཆི་རེད་ཟེར་ན་ཁུ་གི་ཕུ་བོ་དགའ་བྱེད་འཚོལ་གི་སོང་ནོ། འདི་མོ་གི་ཆི་རེད་ཟེར་ན་ནང་དོན་བཞི་ཡོད་གི། དེའི་ནང་གི་དང་པོ་གི་ནང་ན་ཡང་འདི་མོ་གི་ཆི་རེད་ཟེར་ན་ནང་དོན་འབྲིང་བ་ཟིག་གི་ཆི་རེད་ཟེར་ན་གཉིས་ཡོད་གི། སྲིན་པོ་གི་རྗེ་བོ་རང་གི་བུ་མོ་ཆི་རེད་ཟེར་ན་སི་ཏཱ་ལ་ཆགས་ཆི་རེད་ཟེར་ན་དེ་ཆགས་ཤིང་ཞེན་པའི་དབང་གིས་ད་སི་ཏཱ་གི་ཆི་རེད་ཟེར་ན་སྐུ་གམ་མ་ཡོང་བས། འདི་གི་ངང་ཚུལ་འདི་རེད། གཉིས་པ་ཡིན་ན་ཆི་རེད་ཟེར་ན་དེའི་གི་སྲིན་པོ་གི་རྗེ་བོ་ར། སྲིན་པོ་གི་རྗེ་བོ་གི་ཆི་རེད་ཟེར་ན་སྤྲང་བོ་གི་ཚུལ་དུ་ཆས་ནས་དེ་དང་སི་ཏཱ་གི་མིང་གིས་བོས་པའི་ཚུལ་རེད། དེ་ནས་ཆི་རེད་ཟེར་ན་དང་པོ་བཤད་པ་ཆེ། སྐབས་དེར་མཚན་མོ་རྒྱུ་བའི་མགོན། རང་གི་བུ་མོ་ལ་ཆགས་པས། ཀུན་ནས་རྨོངས་པའི་གདོང་མུན་ཅན། སི་ཏཱའི་ཟླ་བ་བཟུང་ཕྱིར་འོངས་ཟེར་གོ་ནོ་གན་རེད། དེའི་གོ་དོན་ཆི་ཟིག་རེད་དེ་ཟེར་རྒྱུ་ན། རྒྱལ་བོ་རཱ་མ་ན་འདི་སྤྲུལ་པའི་རི་དྭགས་འཛིན་དུ་སོང་ནོ་གི་ཆི་རེད་ཟེར་ན་སྐབས་དེ་ལ། མཚན་མོ་རྒྱུ་བའི་སྲིན་པོ་དང་སྲིན་མོ་ཐམས་ཅད་ཀྱི་མགོན་པོ་ར། མཚན་མོ་རྒྱུ་བའི་མགོན་ཡིན་ན་མཚན་མོ་ཕྱོགས་ཕྱོགས་སུ་ཆི་རེད་ཟེར་ན་ཤ་ཁྲག་འཚོལ་གི་འཇུག་ནོ་གི་སྲིན་པོ་དང་སྲིན་མོ་ཐམས་ཅད་ཀྱི་མགོན་པོ་རྗེ་བོ་རྒྱལ་བོ་ཟེར་གོ་ནོ་ད་ཞིག་ར་ཞིག་རེད། འོ་དེ་གི་མགོན་པོ་སུ་རེད་ཟེར་ན་ལང་ཀ་མགྲིན་བཅུ་འབོད་སྒྲོགས་ཟེར་གོ་ནོ་དེ་རེད། འདི་ད་ཆི་རེད་ཟེར་ན་ད་སྐབས་རང་གི་བུ་མོ་ཡང་ངོ་མ་ཤེས། སི་ཏཱ་ཆི་རེད་ཟེར་ན་སྔོན་ཆད་ཆི་རེད་ཟེར་ན་ད་སྲིན་རྗེ་གི་བཙུན་མོ་གི་ཆི་རེད་ཟེར་ན་མངལ་ལས་ཐོན་ནི་ར། དེ་ཁྱེར་འོང་ཆི་རེད་ཟེར་ན་བྲམ་ཟེ་མཚན་མཁན་གི་ངག་བཞིན་དུ་ཆི་རེད་ཟེར་ན་ཆུ་བསྐྱལ་དེ་དང་། དེ་ནས་ད་འོང་བའི་རྒྱ་གར་གི་ཞིང་བ་ཐམས་ཅད་གི་ཆི་རེད་ཟེར་ན་ཆུ་གཏོང་གོ་ནོ་གི་ཆི་རེད་ཟེར་ན་རྫིང་གི་ནང་ཡོང་། ད་རྒྱ་གར་གི་ཞིང་བ་གི་གཉེན་ནས་ད་ཆི་རེད་ཟེར་ན་རྒྱལ་བོ་རཱ་མ་ན་བཙུན་མོ་ཕུལ། ཁྱེར་འོང་ནི་ར། དེ་ནོ་བྱུང་གི་སྐབས་འདི་ལ་རང་གི་སྔོན་ཆད་ཆི་རེད་ཟེར་ན་བྲམ་ཟེ་མཚན་མཁན་གི་ཆི་རེད་ཟེར་ན་ངག་བཞིན་དུ་ཆུ་ཀླུང་གི་ནང་ཆི་རེད་ཟེར་ན་བསྐུར་བཏང་ནོ་གི་རང་གི་བུ་མོ་ཡང་ཆི་རེད་ཟེར་ན་ངོ་མ་ཤེས། དེ་ཆི་རེད་ཟེར་ན་འདོད་ཅིང་ཆགས་པའི་བསམ་བློ་འདི་ཆི་རེད་ཟེར་ན་སྐྱེས་བཏང་ཟིག། འདི་ཅིའི་ཆེད་དུ་ཆི་རེད་ཟེར་ན་ཀུན་ནས་རྨོངས་པའི་ད་མ་རིག་པ་གི་ཆི་རེད་ཟེར་ན་རྨོངས་པ་ཐམས་ཅད། རྨོངས་པ་ཐམས་ཅད་ཀྱིས་སྦགས་ཡོད་ནོ་གི་གདོང་མུན་ཅན་ཟེར་གོ་ནོ། གདོང་མུན་ཅན་ཟེར་གོ་ནོ་སྒྲ་གཅན་གི་ཆི་རེད་ཟེར་ན་མིང་ར། སྒྲ་གཅན་གི་ཆི་རེད་ཟེར་ན་མིང་གི་མངོན་བརྗོད་རེད། གདོང་མུན་ཅན་སྒྲ་གཅན་དེ་སུ་རེད་ཟེར་ན་སྲིན་པོ་གི་རྗེ་བོ་རེད། སྲིན་པོ་གི་རྗེ་བོ་དེ་ད་ཆི་རེད་ཟེར་ན་སྒྲ་གཅན་དེ་ད་སོང་ཆི་རེད་ཟེར་ན་ཁོ་འགྱོ་སི་ཏཱ་མཛེས་མ་འདི་གི་ཟླ་བ་འདི་ད་ཆི་རེད་ཟེར་ན་འཛིན་ན་དང་ཟེར། དེ་མོ་གི་ཆི་རེད་ཟེར་ན་དགེ་བ་ར། དེ་མོ་གི་ཆི་རེད་ཟེར་ན་ཀུན་སློང་འདི་སྐྱེས་དེ་དང་ད་ཆི་རེད་ཟེར་ན་བུད་ཡོང་ཟིག། གང་བུད་ཡོང་ཟེར་ན་སི་ཏཱ་གི་ཆི་རེད་ཟེར་ན་གམ་དུ་བུད་ཡོང་ཟིག། སི་ཏཱ་ཆི་རེད་ཟེར་ན་དབེན་པའི་ནགས་ཚལ་ན་བཞུགས་པ། འདི་གི་ཆི་རེད་ཟེར་ན་ཉེ་འཁོར་འདི་ད་ཆི་རེད་ཟེར་ན་ཐོན་བཏང་ཟིག། དེ་ནང་དོན་དེ་རེད། འདི་ནས་ཡིན་ན་རྐང་བ་དང་པོ་ར་ཆི་རེད་ཟེར་ན་གཉིས་པ་གཉིས་ཀ་རང་བཞིན་བརྗོད་པའི་རྒྱན་གྱི་ནང་གི་ཆི་རེད་ཟེར་ན་རིགས་དང་བྱ་བ་གཉིས་ཀས་ཆི་རེད་ཟེར་ན་སྤྲས་ཡོད་ཀ། གསུམ་པ་ར་ཆི་རེད་ཟེར་ན་བཞི་བ་གཉིས་ཀ་ཆི་རེད་ཟེར་ན་གཟུགས་རྒྱན་གྱིས་སྤྲས་ཡོད་ཀ། ཀུན་ནས་རྨོངས་པའི་གདོང་མུན་ཅན་དེ་ཟེར་ཀ། གན་ཆི་རེད་ཟེར་ན་རྨོངས་པ་གན་ཆི་རེད་ཟེར་ན་སྒྲ་གཅན་གྱི་གཟུགས་སུ་བཀོད་བཏང་ཟིག། དེས་ན་ཆི་རེད་ཟེར་ན་བར་གྱི་དྲུག་སྒྲ་ཡང་ཆི་རེད་ཟེར་ན་མ་བསྡུས་ཟིག། མ་བསྡུས་ན་མ་བསྡུས་པའི་གཟུགས་ཅན་གྱི་རྒྱན་རེད། སི་ཏཱའི་ཟླ་བ་དེ་ཡང་ཆི་རེད་ཟེར་ན་མ་བསྡུས་པའི་གཟུགས་ཅན་གྱི་རྒྱན་ཡོད་ཀ། སི་ཏཱ་དཔེ་ཅན་རེད། དཔེ་ཆི་རེད་ཟེར་ན་ཟླ་བ་རེད། བར་གྱི་ཆི་རེད་ཟེར་ན་དྲུག་སྒྲ་ཡང་མ་བསྡུས་ཟིག། དེས་ན་ཡང་མ་བསྡུས་པའི་གཟུགས་ཅན་གྱི་རྒྱན་དུ་ཟེར་གྱི། གཉིས་པ་བཤད་པའི་ཆེད་དུ་ནི། དེ་གཟུགས་སློང་བ་པོར་བྱས་ཤིང་། ངག་གི་གདངས་ནི་ས་ཡི་མགོན། རཱ་མ་ན་ལྟར་ཆེ་བ་དེས། ཡི་གེ་གསལ་བ་མིན་པར་ནི། སི་ཏཱ་སི་ཏཱ་ཞེས་དེ་བོས་ཟེར་གོ་ནོ་གན་རེད། འདི་ནས་ཆི་བཤད་གོ་ནི་རེད། གོ་དོན་གཙོ་བོ་ཆི་ཟིག་རེད་དེ་ཟེར་རྒྱུ་ན། དེ་གཟུགས་ཟེར་གོ་ག་དེ་སྒྲ་གན་གང་རེད་དེ་ཟེར་རྒྱུ་ན་སྲིན་པོ་གི་རྗེ་བོ་རེད། སྲིན་པོ་གི་རྗེ་བོ་དེ། ད་སྐབས་ད་ཆི་རེད་ཟེར་ན་གཟུགས་གང་སྤྲུལ་བཏང་ཟིག་དེ་ཟེར་ན་སློང་བ་པོ་ཆི་རེད་ཟེར་ན་བྱས་བཏང་ཟིག། སློང་མོ་བ་ཟིག། ཟ་མ་བཙོང་ནས་འདི་མོ་སྤྲང་བོ་ཟིག་ག་ཆི་རེད་ཟེར་ན་བྱས་བཏང་ཟིག། གཟུགས་ཀྱི་ལུས་ཀྱི་ཆ་བྱད་དེ་མོ་ཟིག་ག་བྱས་བཏང་ཟིག། ད་གོན་རྒྱུ་ཚོ་ཆི་རེད་ཟེར་ན་ཆད་པ་ཆད་པོ་ཡིན་ནས། ཉམ་ང་ནས་ཁུ་གེ་དེ་མ་ཐག་ཏུ་ཆི་རེད་ཟེར་ན་གཞན་པ་ཆི་རེད་ཟེར་ན་སྙིང་རྗེའི་སྒོ་ནས་འདི་མོ་ཟིག་གི་བྱས་བཏང་ཟིག། ངག་གི་གདངས་སུ་གི་ཆི་རེད་ཟེར་ན་སྐད་ལ་རིགས་འདྲ་ཟིག་བྱས་བཏང་ཟིག་ཟེར་ན། ས་ཡི་མགོན་པོ་ཟེར། ས་ཡི་རྗེ་བོ་ར། རྗེ་བོ་སུ་རེད་ཟེར་ན་རཱ་མ་ན་རེད། རཱ་མ་ན་གི་གདངས་ར་སྐད་གི་གདངས་ར་ཆི་རེད་ཟེར་ན་ད་གི་སྲིན་པོ་གི་རྗེ་བོ་གི་ཆི་རེད་ཟེར་ན། སློང་བ་པོ་གི་གཟུགས་ག་བྱས་ཡོད་ནོ་གི་སྐད་གི་གདངས་གཉིས་ཀ་ད་རིགས་འདྲ་གི་བྱས་བཏང་ཟིག། རིགས་འདྲ་གི་བྱས་ཡོད་ནོ་དེ་སུ་རེད་ཟེར་ན། སྲིན་པོ་གི་རྗེ་བོ་རེད། སྲིན་པོ་རྗེ་བོ་དེ་གིས་ད་ད་སྐབས་ཀྱི་སྐབས་འདི་ལ། སི་ཏཱ་བཞུགས་པའི་ཆི་རེད་ཟེར་ན་དབེན་པའི་ནགས་ཚལ་གྱི་ཉེ་འཁོར་དེ་ཡོང་དེ་དང་། ད་སི་ཏཱ་གི་གོ་ནི་ཡིན་ནས་ཡི་གེ་གསལ་བ་མིན་པར་ནི། ཚིག་འབྲུ་ཆི་རེད། འདི་གི་ཡི་གེ་ཟེར་གོ་ནོ་ཚིག་འབྲུ་ཟེར་གོ་ནོ། ཚིག་གི་འབྲུ་འདི་ཆི་རེད་ཟེར་ན་གསལ་མི་གསལ་ཡིན་ནས་ད་ཆི་རེད་ཟེར་ན་སི་ཏཱ་སི་ཏཱ་དེ་ད་ཆི་རེད་ཟེར་ན་ཉམ་ཉེས་པའི་ཚུལ་གྱིས་ད་ཆི་རེད་ཟེར་ན་ཧ་ར་སི་ཏཱ་གི་མིང་གིས་ཆི་རེད་ཟེར་ན་བོས་ཟིག་ཟེར་གོ་ནོ། ད་འདི་ནས་སྙན་ངག་གི་རྒྱན་ཡིན་ན་ཆི་རེད་ཟེར་ན་ས་གི། བྱ་བ་རང་བཞིན་བརྗོད་པ་གི་རྒྱན་ཏག་ཏག་གིས་སྤྲས་ཡོད་ཀ། དེ་ནས་འུ་ཆོས་གཉིས་པ་བཤད། ཆེ་བོ་གཉིས་པ་བཤད། སྐད་དེ་ཆི་རེད་ཟེར་ན་སི་ཏཱ་གི་ཐད་ནས་དང་ཡིད་བདེ་ཆི་རེད་ཟེར་ན་བཤད་ནོ་གི་ཚུལ་ནི། དེའི་ནང་ན་ཡང་ཆི་རེད་ཟེར་ན་ནང་དོན་འབྲིང་ཟིག་གི་གཉིས་ཡོད་གི། དང་པོ་ཡིན་ན་ཆི་རེད་ཟེར་ན་སི་ཏཱ་གིས་ཆི་རེད་ཟེར་ན་ཡིད་བདེ་ལ་བཤད་པའི་ཚུལ་རེད། གཉིས་པ་ཡིན་ན་ཆི་རེད་ཟེར་ན་སི་ཏཱའི་ངན་སྨྲས་ཀྱི་གཏམ་དེ་ལ་སྨད་པའི་ཚུལ་རེད། དེའི་ནང་གི་དང་པོའི་ནང་ན་ཡང་ཆུང་ཆུང་ཟིག་ག་གཉིས་ཡོད་གི། སྐད་དེ་ཐོས་པས་ཚོད་དཔག་དང་བཅས་རང་གི་བསམ་པའི་འཆར་སྒོ་ཐམས་ཅད་ཡིད་བདེ་ལ་ཆི་རེད་ཟེར་ན་སྨྲས་པའི་ཚུལ། གཉིས་པ་ཡིན་ན་ཆི་རེད་ཟེར་ན་ཡིད་བདེ་གིས་དེ་མ་ཐོས་པས། གང་མ་ཐོས་ཟེར་ན་སི་ཏཱ་སི་ཏཱ་ཟེར་ཞིག་འབོད་གོ་ནོ་གི་སྐད་དེ་མ་གོ་ཆི་རེད། མ་གོ་ཁྱེར་སོང་ཆི་རེད་ཟེར་ན་སི་ཏཱ་གིས་ཆི་རེད་ཟེར་ན་ཚིག་རྩུབ་མོ་འདི་ཆི་རེད་ཟེར་ན་སྨྲས་ཟིག་ཟེར། དང་པོ་ཡིན་གྱི་ན་ཆི་རེད་ཟེར་ན། བུད་མེད་ངང་ཚུལ་མི་བརྟན་པས། ཡིད་བདེ་ལ་ནི་གཏམ་འདི་སྨྲས། རབ་ཏུ་མཉེས་ལྡན་རྒྱལ་བའི་གསུང་། བདག་མིང་སྒྲོག་པ་འདི་གཟིགས་ཤིག། སྣང་བ་ལྟ་བུའི་ཚིག་འདི་ལས། མཚོན་ན་མགོན་དེ་ཉམས་སུ་དོགས་ཟེར་གོ་ནོ་གན་རེད། འདིའི་གོ་དོན་ཆི་ཟིག་རེད་ཟེར་ན། བུད་མེད་ཀྱི་རིགས་ཕལ་ཆེ་བ་ཐམས་ཅད་ལ་ཟེར་གྱི། ཁུ་གི་ངང་ཚུལ་རང་བཞིན་འདི་ཆི་རེད་ཟེར་ན་བརྟན་པོ་མ་རེད། བརྟན་པོ་མིན་ནོ་གི་རྒྱུ་མཚན་གི་དབང་གིས་སྐད་ཀྱི་གདངས་ཉམས་ཤིང་། ཚིག་མི་གསལ་བ་ཡི་ཆི་རེད་ཟེར་ན་སི་ཏཱ་སི་ཏཱ་ཟེར་སྒྲོག་གོ་ནོ་གི་ཆི་རེད་ཟེར་ན་སྐད་དེ། སྤྲུལ་པའི་ཆི་རེད་ཟེར་ན། སྐད་དེ་ཆི་རེད་ཟེར་ན་གོ་ནོ་གི་སྐབས་དེ་ལ་ཟེར་གྱི་རེད། ད་སི་ཏཱ་གིས་ཆི་རེད་ཟེར་ན། རང་གི་སེམས་རང་དབང་མེད་པར་གཡོས་ཁྱེར་སོང་། ཡིད་བདེ། ཁྱོས་ཉོན་དྲ་ངས་ཁྱོད་གི་སྐད་ཆ་ཟིག་བཤད་དེ་ཟེར། ཡིད་བདེ་ཁྱོས་ཨེ་གོ་ཐལ། སྐུ་ལུས་ཤིན་ཏུ་ངལ་ཞིང་ཐང་ཆད་པའི་རྒྱལ་པོ་གི་ཆི་རེད་ཟེར་ན་གསུང་གི་གདངས་དབྱངས་ཉམ་ཐག་ཅིང་གཉོམ་པ། སྐད་ཤིན་ཏུ་གཉོམ་པ་འདི་གིས་ཟེར་གྱི་རེད། སི་ཏཱ་སི་ཏཱ་ཟེར་ཆི་རེད་ཟེར་ན་བདག་གི་མྱིང་སྒྲོག་པའི་ངང་ཚུལ་འདི་ཁྱོས་ཅིག་གཟིགས་ར། ཁྱོས་ཅིག་ལྟོས་ར་ཟེར། ངག་ཆི་རེད་ཟེར་ན་མཆི་མ་གི་སྣང་བ་ལྟ་བུའི་ཚིག་གི་གདངས་འདི་གི་ལ་ཁ་ནས། རྒྱལ་པོ་འདི་ཆི་རེད་ཟེར་ན་ད་བ་གི་ཉམ་ཉེས་ཤིང་ཆག་སྒོ་ཞིག་བྱུང་བ་ཆི་རེད་མཚོན་ཐུབ་གི་ཟེར། ཨོ། དེ་མཚོན་ཐུབ་ན་ཆི་རེད་ཟེར་ན་ད་འུ་ཆོའི་བ་གི་མགོན་པོ་རྒྱལ་པོ་རཱ་མ་ན་དེ་ཉིད་ད་ཆི་རེད་ཟེར་ན་གཞན་གི་གནོད་པ་གི་ཆི་རེད་ཟེར་ན་འོག་འདི་ཐེབས་སོང་ཟིག། ཐེབས་ཁྱེར་སོང་ད་ཆི་རེད་ཟེར་ན་ཁུ་གི་སྐད་ཉམས་མེད། ངག་གི་གདངས་འདི་ཆི་རེད་ཟེར་ན་བ་གི་ཉམས་སོང་ཟིག། སྐུ་ཡང་ཆི་རེད་ཟེར་ན་ངལ་ཞིང་ཐང་ཆད་པའི་སྒོ་ནས་སྡུག་བསྔལ་བར་གྱུར་པའི་ཆི་རེད་ཟེར་ན། གནས་ཚུལ་འདི་ནང་ལྷུང་བ་མིན་ནམ་དུ་ཟིག་ད་ཆི་རེད་ཟེར་ན། ངའི་སེམས་ན་དོགས་པ་ཡོད་གི་དུ་ད་རྒྱལ་པོ་སྨྲས་ཟིག། འདི་ནི་རབ་ཏུ་མཉེས་ལྡན་རྒྱལ་བའི་གསུང་། བདག་མིང་སྒྲོག་པ་འདི་གཟིགས་ཤིག། སྣང་བ་ལྟ་བུའི་ཚིག་འདི་ལས། མཚོན་ན་མགོན་དེ་ཉམས་སུ་དོགས་ཟེར་གོ་ནོ། འདི་གི་རྐང་བ་འདི་ཆོ་ཆི་རེད་ཟེར་ན། སི་ཏཱ་གིས་ཡིད་བདེ་ལ་སྨྲས་པའི་ཚིག་རེད་ཧ། དེ་ནས་འུ་ཆོས་སྙན་ངག་གི་རྒྱན་བཤད། འདི་ནས་རྐང་བ་དང་པོ་གི་ནང་ནས། སི་ཏཱ་འདི་ཆི་རེད་ཟེར་ན་ངང་ཚུལ་མི་བརྟན་པའི་བུད་མེད་ཀྱི་རིགས་ཡིན་དུ་ཟེར་གོ་ནོ་དེའི་ནང་གི་ཆི་རེད་ཟེར་ན། རིགས་རང་བཞིན་བརྗོད་པའི་རྒྱན་རེད། དེ་བ་གི་ངག་དྲང་མོ་གི་སྒོ་ནས་ཆི་རེད་ཟེར་ན་བརྗོད་གོ་ག། དེ་ནི་ཁྱོད་གི་རིགས་རང་བཞིན་བརྗོད་པའི་རྒྱན་རེད། རྐང་བ་གཉིས་པ་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། གཏམ་འདི་སྨྲས་ཟེར་གོ་ནོ་གན་གི་ལ་ཀ་གཙོ་བོ་འབབ་གོ་ག། དེ་ནི་ཁྱོད་གི་བྱ་བ་རང་བཞིན་བརྗོད་པའི་རྒྱན་རེད། གསུམ་པ་ར་བཞི་བ་ཡང་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་ཤས་ཆེ་གི། འོན་ཀྱང་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་གི་ཡང་ཆི་རེད་ཟེར་ན་ཆ་ཡང་ཡོད་གི། བཞི་བ་ཆི་རེད་ཟེར་ན་རབ་རྟོག་གསལ་བྱེད་ཀྱི་ཆི་རེད་ཟེར་ན་དོགས་སྒྲ། འདི་ནི་ཆི་རེད་ཟེར་ན་སྣང་བ་ལྟ་བུའི་ཚིག་འདི་ལས་མཚོན་ན་ཅང་གོ། མཚོན་ན་ཟེར་གོ་ནོ་གི་རབ་རྟོག་གསལ་བྱེད་ཀྱི་སྒྲ་ར། རབ་རྟོག་གསལ་བྱེད་ཀྱི་སྒྲ་འདི་ཆི་རེད་ཟེར་ན་དངོས་སུ་འབྱུང་གི་ར། རབ་རྟོག་གི་རྒྱུ་གཞན་པ་མེད་གི། བརྗོད་བྱ་ཐམས་ཅད་ཆི་རེད་ཟེར་ན་དྲང་བོ་གི་སྒོ་ནས་ཆི་རེད་ཟེར་ན་སྨྲས་ཡོད་ནོ་ཅང་གི། འདི་ཡང་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་ན་བཞག་ན་ཕལ་ཆེར་ཧྲ་གི་པ་འདོད་གི། དེ་དང་པོ་རེད། དེ་ནས་གཉིས་པ་ཞེས་པ་ཆེ། འདི་དང་པོ་གི་ནང་གི་གཉིས་པ་ར། ཡིད་བདེ་གིས་ཆི་རེད་ཟེར་ན་སྐད་དེ་མ་ཐོས་པས་སི་ཏཱ་གིས་ཆི་རེད་ཟེར་ན་ཚིག་རྩུབ་མོ་སྨྲས་པའི་ཚུལ་དེ་ཡོད་ལ། ཐུབ་ཡིད་བདེ་གསུམ་བསམ་གཏན་ལ། མཉམ་བཞག་རྣ་བའི་བུ་གར་ནི། འོས་པ་མིན་པ་ཀུན་ནས་བཞུས་པའི། ཁྲོ་བའི་ཆུ་དེ་བླུགས་པར་བྱ་ཟེར་གོ་ནོ། གན་རེད། ནང་དོན་ཆི་ཟིག་རེད་དེ་ཟེར་གྱི་ན། སྲིན་པོ་གི་རྗེ་བོ་གི་ཟེར་གྱི་རེད། རྒྱལ་བོ་རཱ་མ་ན་གི་སྐད་ལ་ཆི་རེད་ཟེར་ན་བརྫུས་ཏེ་བཏང་ཟེར། སྐད་ལྟར་དུ་ཆི་རེད་ཟེར་ན་སྤྲུལ་ཏེ་བཏང་ཟེར། སི་ཏཱ་གི་མྱིང་གིས་བོས་པའི་སྐད་དེ་ཆི་རེད་ཟེར་ན་བསམ་གཏན་ལ་མཉམ་པར་བཞག་པའི་ཟེར། བསམ་གཏན་ལ་མཉམ་པར་བཞག་པའི་དབང་གིས་ཡིད་བདེ་གིས་ཆི་རེད་ཟེར་ན་ད་བ་གི་མ་གོ་ཟིག། སི་ཏཱ་གིས་གོ་སོང་ཟིག་ར་ཆི་རེད་ཟེར་ན་ཡིད་བདེ་གིས་མ་གོ་ཟིག། མ་གོ་ཁྱེར་སོང་ཆི་རེད་ཟེར་ན་སི་ཏཱ་གིས་རང་གི་སྐད་དེ་ཐོས་ཚུལ་སོགས་ཆི་རེད་ཟེར་ན་ཡིད་བདེ་ལ་བཤད་པའི་ཚེ་ན། ཡིད་བདེ་ཆི་རེད་ཟེར་ན་ཡིད་མ་ཆེས་ཏེ་བཏང་། ཁྱོས་དེ་མོ་ཟིག་གོ་ན་ཆི་རེད་ཟེར་ན་ངས་ཆི་ཟིག་མ་གོ་ནི་རེད། གཞན་དུ་ན་ཆི་རེད་ཟེར་ན་བ་གི་རྒྱལ་བོ་ནི་ཆི་རེད་ཟེར་ན་དེ་ལྟར་ཉམ་ཉེས་པར་ཡང་ཆི་རེད་ཟེར་ན་མི་འགྱུར། སི་ཏཱ་ཁྱོད་ཆི་རེད་ཟེར་ན་དགོས་མེད་ཀྱི་དོགས་པ་དེ་འདྲ་བྱེད་མི་དགོས་དེ་ཟིག་ཆི་རེད་ཟེར་ན་བཤད་དུས་ཐ་ཚོ། ད་སི་ཏཱ་ཁྲོས་ཏེ་བཏང་ཆི་ཟིག་བཤད་དུ་ཡོད་ཟེར་ན། ཀྱེ།